ไอ้งูจิ้งลิ้วรอเทรนมาปอนเนาะอะแล้วติจีลงใจจาพุ่งเสร็จตังค์เลยပြောจาบาดิอะแม่เมပြောย่ารอเมพอเย็นซะปฐมากะเย็นอะเย็นก็แลอูเลอูสุรณะปัตติปานัมเบอร์1ชื่อมากวยตุ่งยะเอ้ออะไรนี่อะไรนี่พอจะถ้าอย่างเนี้ยซ้อเพียงฮ้อตัวละบ่ฮ้อตัวละไม่มีတော့ไม่ติไล่ปูสุรามาพี่อย่างอูอะไรนี่ปอเนาะกูชื่อนี่ปอหอดแต่กูไปกูไปนี่ล่ะจีนากุนนี่วินเนี่ยจีเจตนากูสวดกันเองลาบาเลยเมียจิโลมัวเลยคุณเนี่ยลงแน่มั้ยเด็กกันมันดีเนี่ยลิ้นมาเยกวยบะลูลูเดเลยเฮ้ไอ้เช่มาลิสุญญะสุญญะเนี่ยบ่ผิดแต่ญาผิดแต่ล่ะไม่เปล่าจ้ะนะงาตะมี้ซ่าเจ็ดเลยบ้งเสร็จเลยอ่ะมะล่ะพี่รอยามเหยาะไปไปงาทอลาจิเม้งคลิ้นเมียออยอลามียามเหยาะไปไปงาใต้มีจิงานในแม่ก็ดอกอลีไอ้กิเช่นี่ดิบ่เนาะงูจิชีนี่กูอ่ะสึกกูแล้วมาชื่อล่ะดิแท้แท้ตัวเนี่ยขายอปีแต่ก็ไอ้กูจิชิลิก็อาสมพูจาโอ้ตั้งจีตองพญามาตั้วไปคาวรองนี้ตะลงหลู่เกเรอาจูเจซูนี่ใส่แท้มาโดนๆแทงเลยอะน่ะจองมะล่ะกูกูเนี่ยต้วยมิดิอะตาภาวะเฮ้โหโหโดนอ่ะเหรอนี่ตังอ่ะตลอดเลี้ยกูออนเลยบาอะกูอ่ะออนไลน์ลงฉิงเนเนมอเลยอิจฉินะไอ้เหลือเพียงเลยไอ้ลาก็เลยปี้โกกว่ายามๆไม่กล้าจะมาอู้ตะละมา3บวยแล้วก็กล้าจะ3ยันแล้วอะดูกว่าไอ้ลาก็ยังย้อนน่ะใส่ชั้นตาไอ้ปวยนี่แก้บาดิเลยสู้ดาวน่ะปวยงานี้ด่าเลยชิงอะล่ะลาတော့လဲကိုယ့်အကူတက်နိုင်သလောက်ပေါ့နော်ဈေးရောက်တဲ့ထဲကတစ်ထောင်စု၂ထောင်စုပဲတဘာဝစစ်မှန်မှုအတွက်ကိုရိုင်းချစ်ညစ်နေကြမလို့တော့ပါဘူးနရက်အီယာဘတ်ဆောင်တုံးတဘာဝအုံးလို့မြမပြည်တွင်ပထမဦးဆုံးထုတ်လုပ်သည်နမေရတင်ဟံမှာဥတ္တဟံလို့ခေါ်ပါတယ်ဒီနေရောတဲ့နမေရတော့นุปัญญาโลกะได้ยอมมาณีโจผิดซะนะบ่ลิคักๆๆๆเป็ดเข้าได้บาดีโลกะยอมบ่กาสวยโหดวันปิสิริเวทันเอตุเมียวเวคายเนี่ยวเวไปอ่ะเหรอบ่เอละเพยวเวตุงบงยาวเวตุงดาลีดิอาสาเสียธรรมดิจ้ะรอกูอ่ะอวิชชอไปอ่ะเอมีบุมีศีรเล็บบุลีไต่ไปแล้วข้องออกมาทาไปแล้วเสียกระหม่อมไอ้หลูเปลี่ยนปิสุแล้วญาติโซเน่นึกไปอ่ะนะบ่เนาะเสียกระหม่อมไอ้กูอ่ะโหดตันวินิจีอ๋องลูกหลุบไปอ่ะไอ้หลูไม่หลุบไม่เอาทีกิติขาก็รวยว่าได้กูฉันต้องผิดตากูรู้คิดตรงก็ไม่รวยบ่เนาะอองตูรู้อไนรู้ไม่เอาโคโรนาดาสุไอ้ดิอองดูนายแมงทะเชนนี่โหตะละซัดบาเวทะเชนเนี่ยไอ้หมอกเช็กก็ปูบาได้ลาบิญญาไอ้อไนเนี่ยปะแตพี่รออองดูเนี่ยปะแตอสาจูตีเกโกลายจูมาลาไล่แค่แม้อาชีพตูพี่รอล้วนได้ရှင်น้องอะไรตองยาแต่แกอโซโหเสียจริงมาป้อตะมะเนตีนๆตะสักกัดตะเนเสียอายแล้วอุ่นไหลมาโซเนี่ยปัดเตอุ่นไหลพี่รอซาชีอ่ะอุสิทธาพี่รอชวยเมียอุ้งเพลนี้ซันเนยาหลุมออะอโซเนี่ยปัดเตลุเสียอะไรบ่เนาะอะตุรุเลตะบุษาณบุษาเต็มไปเลยแต่เจ้าน่ะเจ้าเต็มไปแล้วแหละเสียบาเว้ยอะไรเจ้าเสียได้แล้วไม่เมิบหรอกกูเฉยดิไอ้ลูชโนก็บูอาภิบุญญาเชิงก็တော့ดีโลเว้ยเชิงก็ตุสุกูสุสูเนี่ยจ้ะတော့โหต
တချို့ကြတော့လည်းကြိုက်တဲ့လူရှိတယ်တချို့ကြတော့မကြိုက်တဲ့လူရှိတာပေါ့အဲ့ပြည်လုံးကြတော့လူပေါင်း100မှာ100နိဗ္ဗာန်လောက်ကြိုက်ကြတယ်သူတို့စိတ်ပျော်ရွှင်မှုကိုရည်ရတဲ့အတွက်သဘောကျတယ်အဲ့ဒါအဲပိဋကအခုဆွဲသွားတဲ့ပြည်လုံးဆိုဒီငိုချင်းရှိပါပဲငိုချင်းရှိပြည်လုံးလေးအဲ့တော့အဘဘဦးစိန်ရိုးလို့ပါတယ်မောင်ခိုင်လိုင်းတို့ငွေတော်အောင်တော်တို့ဥတီလုံးတို့အများကြီးပါကြတယ်အဲငိုချင်းလေးကိုတော့ train up ပေါ့နော်အဲ့ဒါတော့တပြည်လုံးကြိုက်ကြဘုန်းဆက်တိုင်းလည်းပြောကြပါတယ်အမမင်းပြောရတော့မယ်ဘုရင်စပထမပထမကအရင်အရင်ကလည်းဦးလုံးဆူရနပတိပါနံပါတ်၈ရှေးမှာကွယ်ပုံညအဲအဲ့ဒါလေးကိုအဲ့လေးကိုပြောကြဒါကြောင့်မြတ်စွာဘုရားကဟောသွားတာဘာဟောသွားတော့မမေးတော့မသိလိုက်ဘူးဆိုတာမဖြစ်အောင်လို့အဲ့ဒါလေးပေါ့နော်ဘုရားလေးပေါ့နောက်ကမှဆက်ထားတာအဲဇောဝင်းထွတ်တူလေးပြူသချင်းနေလို့အဲ့ဒါလေးလိုင်ကိုချင်းရှိထဲတာအဲ့ဒါလေးသူသဘောကျပါလေဟုတ်တယ်ကိုပိုင်ကိုပိုင်လေးပါချီနာကုန်နေပြီနေအောင်ကြည့်ချက်တနာကိုဆက်ကရင်လာပါလေမေရဲ့ကြည့်လို့မရခုမြင်လုံးနေမယ်ဒီကမြတ်မလေးနဲ့လေးမရဲ့ကွယ်ဘယ်လိုလူတွေလဲဟေးအင်းရှိမလေးဆွညာဆွညာနဲ့ဘာဖြစ်တယ်ညာဖြစ်တယ်လားမပြောရနဲ့ငါသမီးစားကြက်နေတယ်ဘုံဆက်လဲရမလားပြီးတော့ရွာယောက်ပဲပိုင်ကထော်လာကြည့်မိန်းကလေးများအော်ရောလာပြီရွာယောက်ပဲပိုင်ကသိမ့်ပြီးကြည့်ငါနိုင်မဲ့ကတော့ဟောလီအဲ့ဒီရှင်လေးတွေပေါ့နော်ငိုချင်းရှိပြီကိုကစိတ်ကူးထဲမှာရှိတာတွေထည့်တယ်ထည့်သွားတဲ့အခါကျတော့ပေးတဲ့ကအဲ့ငိုချင်းရှိလေးကိုတအားသဘောကျရသူဘယ်နဲ့ရဆက်ဆက်အဖာအဲ့ဒါလေးစိတ်သဘောကျတာဘလို့လေးငိုတာတော့ပြန်ငိုပြပါပြန်ပေးလိုက်ထွင်မှတယ်မှာအော်အေးအေးဟုတ်တယ်ဟုတ်တယ်ဆိုတဲ့စကားလုံးလေးပေးတဲ့နားထဲမှာစွဲအဲ့လိုဟိုကနေပတ္တိယအဲ့စကားနဲ့ပြောရင်အဲ့လိုပဲအေးဟုတ်တယ်ဟုတ်တယ်နေကောင်းလားအေးအေးနေကောင်းတယ်ကွဟုတ်တယ်ဟုတ်တယ်အဲ့ဒါလေးသိသဘောကျရတယ်ဟုတ်လားအဲအဲ့ဒါကဒီခုပြောနေတဲ့အတိုင်းမှာယင်ထဲကထုတ်လိုက်တယ်ဒီအတံပေါ်နော်ဟိုတဲ့ဦးလုံးကတော်တော်ကြာပါပြီအဲ့တုန်းကလူရန်ကတဲ့အချိန်လုံးကအိုးတန့်ကြီးတောင်ဖရားမှာသွားပြီးခေါင်းလောင်းလေးတစ်လုံးလှူခဲ့တဲ့အကျိုးကျေးဇူးလို့စိတ်ထဲမှာတော့ထင်နေတယ်။အဲဒုံးလေသွားတာအုပ်စုလေကြီးသွားတာတင်းငါရှိအောင်လို့သွားလာတယောက်တည်းဖရားဘုံတက်သွားတယ်အဲ့မှာအဖိုးကြီးတယောက်နဲ့တွေ့တော့အဲငါမီးမင်းတယောက်တည်းလားအဖိုးလေးပါပါတယ်ဗျာလို့အမှားလေဖော်ရုံမှာဘုန်းကြီးကျောင်းလည်းဝင်နေတယ်လို့မင်းတယောက်တည်းထူးထူးခြားခြားတက်လာတဲ့အတွက်မင်းထူးကြအောင်မယ်တဲ့။ဘာဖြစ်လို့လဲဘာရဲ့လို့ဖះမှာကွာတဲ့မင်းကုသိုလ်ကံကောင်းခြင်းလို့လားမသိဘူးခေါလောင်းလေးတစ်လုံးလိုးနေတယ်တဲ့။အဲ့ခေါလောင်းလေးတစ်လုံးထူခဲ့တဲ့အကျိုးအဲ့ဒါကြောင့်မလားကိုကူကလည်းတွေးမိတယ်အတန်ပါပါဟိုတော့ကတော့ဒီအတန်ကတော်တော်လေးကိုအောင်နေပါတယ်အခုကအွန်လိုင်းလို့ချင်နေတယ်မော်တယ်အချင်းတယ်အဲ့လိုဖြစ်တယ်ဘာလဲလက်ရှိကျမ်းမအချင်းတွေကတော့အဲ့စီချူသူ့ရဲ့သူ့ခုနောက်ကလိုက်လာတာကြောက်ကယောဂတွေကနော်အဲ့လိုလိုက်လာတဲ့ခါကျတော့ဟောကွာတိမမုံလို့မြောင်။ဘာကြောင့်လဲဆိုတော့သူ့ရဲ့နောက်ဆက်တွဲယောဂါယောဂါတွေပါလာတာနဲ့ယောဂါပူကြီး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 လာ။အခုလဲအဲ့ဒါဟိုလည်းပေါ့။စီဂျူလေးကြာသွားလိုက်။တွေးတို့ကပြန်ဖြစ်လိုက်။တွေးတို့လေးကြာသွားလိုက်။ကြောက်ကခင်းရပြန်ဖြစ်လိုက်။ဒါတော့မှအစားရှောင်။အစားလည်းရှောင်နေ။ကိုကူဒတိလဲထားကိုကူနေနိုင်အောင်လဲကျူးစားအဓိက
路啊，围呗，围起，谁有多少路呀？都是别人路呀。我们现在看见了，没别人，我别人也看见了，谁说了不放围包了不咯？站来的了，我就围包啊。我嘛安那这个，哎，我那些地应该呢，这老。超当过不咯？对呀，俺们超当东了，超当过个他了。第二那个嘞业务，俺那说，俺那说干来的老不哩，都不哩讲嘞，但啥物事都不咯，都不哩讲。你个家咯，有的面都土哩讲，你讲的老不，开家了那个狗，开家了钱，还是，哎那个哩屁股，我。现在没干吧，我知道嘛，东北老板干的，东阳老板，那就做伊拉干呀，有我们在前头，我在玻璃台湾这个塑造呢，我哪里拉路线，啊，拉到了我站来的老板喏，谁要来提啊？这房租那房租的。